ܕܐܟܝ ܚܠܬܘ؟ ܒܣܝܡܐ ܨܦܝܝ. ܐܘܠ ܒܝܬ ܡܢܚܐ ܥܡܢܘܐܝܠ ܣܪܓܝܣ؟ ܗܐ؟ ܒܝܬ ܡܢܚܐ ܥܡܢܘܐܝܠ ܣܪܓܝܣ؟ ܗܐ، ܦܩܕ ܐܢܐ ܒܪܙܘܓܐ، ܐܢܬ ܡܢܝ ܝܘܬ؟ ܐܢܐ ܝܘܢ ܣܢܓܪܐ. ܡܝܩܪܐ ܝܘܣܝܦܘܣ، ܡܨܬ ܩܪܝܬ ܗܘܐ ܠܗ ܩܐܠܝ ܠܐ ܙܚܡܬ؟ ܡܘ؟ ܝܘܣܦ، ܝܘܣܦ ܩܪܐ ܠܗ ܩܐܠܝ. ܗܐ، ܚܕ دقيقة، ܡܘܬ ܟܪܟܘܪܐ. ܝܘܣܦ! ܝܘܣܦ ܒܪܘܢܝ! ܬܐ، ܬܐ. ܓܗܐ ܩܕܡܝܬܐ ܚܙܢ ܐܢܫ̈ܐ ܬܡܐ ܣܒܝܪܐ ܓܘ ܒܝܬܢ. ܐܢܐ ܝܘܣܦ ܝܘܢ ܐܚܘܢܝ. ܫܠܡܐ ܥܠܘܟ ܝܘܣܦ، ܕܐܟܝ؟ ܐܢܐ ܝܘܢ ܣܢܓܪܐ. ܙܟܪܝܐ، ܙܟܪܝܐ ܒܠܐ ܗܡܢ ܐܚܘܢܝ، ܙܟܪܝܐ، ܙܟܪܝܐ، ܙܟܪܝܐ. ܠܐ، ܠܐ، ܠܐ. ܠܐ ܙܟܪܝܐ. ܣܢܓܪܐ. ܨܚܪܐ. ܡܘ؟ ܨܚܪܐ. ܩܛܠܢ ܨܨܪܐ. ܩܛܠܢ ܨܨܪܐ. ܨܨܪܐ ܕܘܡ ܠܝܬ ܡܛܒܚ ܕܝܢ ܝܘܣܦ ܒܪܘܢܝ. ܕܝܕܝ، ܕܝܕܝ، ܦܠܝܬ، ܦܠܝܬ. ܠܐ ܒܒܝ، ܠܐ، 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 ܠܐ ܨܨܪܐ. ܐܘ ܦܨܠܐ ܨܨܪܐ ܝܠܗ. ܠܐ ܒܠܐ. ܠܐ ܨܨܪܐ، ܠܐ ܩܠܡܐ. ܩܪܝ ܠܝ ܢܘܡܝܩܐ. ܣܡܝܩܐ. ܚܡܝܩܐ؟ ܚܡܝܩܐ، ܠܐ. ܡܪ، ܠܐ ܫܡܥ، ܠܐ ܫܡܥ. ܝܡܝ، ܠܐ ܚܡܝܩܐ، ܩܘܩܝܡܐ. ܡܘ؟ ܩܘܩܝܡܐ. ܡܘ ܩܝܡܐ؟ ܠܝܬ ܠܢ ܐܕܝܘܡ، ܠܐ ܒܘܫܠܗ. ܠܐ ܝܠܗ ܒܘܫܠܬܐ ܩܝܡܐ ܝܡܝ. ܚܝܠܐ ܒܚܝܠܐ، ܓܣܡܐ ܟܦܝܢܐ ܟܣ ܡܘܒܝܬ ܪܒܝ. ܕܟܣܝ. ܗܓܝ. ܡܫܡܝ ܠܝ ܪܒܐ ܨܦܝܝ. ܝܠܗ ܢܘܢ ܘܘ ܪܒܨܐ ܢܘ، ܡܝܡ ܝܘܕ ܚܒܨܐ ܡܝ، ܩܦ ܙܩܦܐ ܐܠܦ ܩܐ، ܢܘܡܝܩܐ. ܣܘܬ ܪܡܐ ܫܦܪܝܩ، ܦܘܣ ܡܩܐ ܣܚܪܝܩ، ܣܘܦܪܝܦܝܬ ܫܩܪܝܩܐ. ܐܢܫܐ، ܐܚܪ ܠܐ ܝܠܝܦܐ، ܚܝܠܐ ܒܚܝܠܐ. ܐܢܐ ܐܝܐ ܠܐ ܡܝܐ ܠܝ ܕܘܣ، ܓܡܥܝ ܫܘܦ ܫܪܦܐ، ܫܪܝܦ ܫܪܦܐ. ܡܘܕܝ ܗܡܙܘܡܐ ܝܘܣܦ؟ ܡܝܟܐ ܕܢ ܩܘܩܝܡܐ ܡܘ ܒܥܝܐ؟ ܡܪܐ ܠܝܬ ܠܢ ܩܝܡܐ. ܝܘܣܦ ܒܒܝ، ܡܫܡܥ ܐܠܝ ܪܒܐ ܨܦܝܝ. ܡܫܡܥ. ܠܫܢܢ ܝܠܗ ܗܝܘܬܢ. ܠܫܢܢ ܝܠܗ ܝܣܘܪܐ، ܝܠܗ ܝܣܘܪܐ ܒܝܠܢ ܘܒܪܘܚܐ ܕܐܘܡܬܐ ܐܬܘܪܝܬܐ. ܡܪܐ ܝܠܗ ܚܟܝܡܐ. ܡܘ ܝܢܐ ܡܚܝܐ ܨܦܝ ܝܘܣܦ؟ ܠܐ ܝܕܥ ܩܡ ܡܚܝܐ ܨܦܝ ܝܘܡ، ܠܐ ܝܕܥ، ܡܚܕܝ ܦܢ ܠܐ ܝܕܥ ܣܘܪܬ. ܝܘܣܦ. ܝܘܣܦ ܒܒܝ، ܡܢܫܝ ܒܣ ܣܢܓܪܐ، ܡܢܫܝ ܒܣ ܢܘܡܝܩܐ. ܩܪܝ ܠܝ ܡܗܢܝ. ܐܕܝ ܡܪ ܡܗܡܝ ܡܢ ܩܕܡܬܐ ܐܢܫܐ، ܦܘܣܝܩܐ، ܒܘܪܝܩܐ، ܐܝܟ ܣܓܪܐ، ܙܒܪܒܪܐ، ܡܗܡܝ. ܐܚܘܢܝ ܡܗܡܝ ܐܡܪܢܘܟ. ܐܢܐ ܐܢܫܐ ܪܒܐ ܝܘܢ ܡܟܝܟܐ ܘܡܣܟܢܐ ܕܐܠܗܐ. ܡܢ ܒܝܬܐ ܠܩܡܛܪܐ، ܡܢ ܩܡܛܪܐ ܠܒܝܬܐ، ܠܐ ܐܬܝ ܒܛܝܠܐ ܡܟܐ ܘܠܐ ܦܠܝܫܐ ܝܘܢ. ܐܢܐ ܓܗܐ ܩܕܡܝܬܐ ܕܚܙܢ ܓܢܛܐ ܘܟܬܝܒܐ ܝܢܐ ܥܠܗ خطوط جوية العراقية، ܡܝܟܐ ܓܢܝܒܬ. خلاص، ܠܐ ܝܕܥܢ. ܦܩܕ، ܦܩܕ. ܐܢܐ ܐܬܝܐ ܠܐܟܐ ܩܐ ܬܪܝ ܣܒܒ. ܗܐ. ܗܘ ܣܒܒ ܩܕܡܝܐ ܩܕ ܡܕܥܢܘܟ ܡܡܘܢܘܟ ܢܡܪܘܕ. ܗܐ. ܡܡܘܢܘܟ ܢܡܪܘܕ. ܠܐ ܒܥܝܢ ܫܡܥܢ ܫܡܗ. ܗܐ، ܡܡܘܢܘܟ ܢܡܪܘܕ ܡܘܢܝܚ ܠܗ. ܗܠܒܬ، ܗܠܒܬ ܡܢܝܚ. ܪܗܬ ܝܗܘܐ ܡܘܢܝܚܐ، ܐܬܚ ܙܘܙ̈ܐ ܚܘܬ، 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 ܩܒܘܠܐ ܡܢܝܚ. ܐܕܝ ܐܢܐ ܗܘܝ ܠܝ ܟܡܐ ܡܠܝܘܢ ܠܐ ܡܢܝܚܢ؟ ܠܐ، ܠܐ ܒܒܝ، ܠܐ. ܡܘܕܝ؟ ܡܥܢܝܐ ܕܡܘܢܝܚ ܠܗ، ܝܥܢܝ ܡܝܬ ܠܗ، ܦܪܩ ܠܗ. ܡܡܘܢܝ؟ ܐܝ، ܡܝܬ ܠܗ ܒܒܝ. ܡܡܘܢܝ ܡܝܬ ܠܗ؟ ܐܝ، ܡܣܟܢܐ. ܡܡܘܢܝ ܡܝܬ ܠܗ. ܡܘܢܝ؟ ܡܘ ܡܘܢܝ، ܠܐ ܡܘܢܝ. ܒܒܝ ܝܘܣܦ! ܐܝܟ ܒܒܝ ܝܘܣܦ، ܡܫܚܝܐ ܬܘܡܐ. ܡܡܘܢܝ ܡܝܬ ܠܗ. ܐܝ ܒܒܝ. ܡܡܘܢܝ ܥܙܝܙܝ. ܐܝ، ܐܝ. ܡܡܘܢܝ ܠܐ ܡܝܬ، ܕܒܐ، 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 ܕܒܐ. ܝܘܣܦ، ܐܠܗܐ ܡܬܐܡܪ ܘܒܠܐ. ܡܢܫܝ ܠܝ ܣܒܒ ܬܪܝ ܡܘܝܘܐ. ܪܒܐ ܨܦܝܝ ܝܘܣܦ. ܦܩܕ. ܡܡܘܢܘܟ ܢܡܪܘܕ. ܫܒܝܩܘܟ ܝܠܗ ܚܕ ܘܣܝܬ. ܐܣܝܬ. ܡܘܕܝ ܐܣܝܬ؟ ܐܣܝܬ. ܚܠܬܐ ܐܣܝܬ، ܐܬܝܐ ܠܐܟܐ ܝܘܣܦ. ܗܐ، ܡܪܢ ܐܣܝܬ، ܡܪܐ. ܠܐ، ܠܐ، ܝܘܣܦ، ܝܘܣܦ ܒܒܝ، ܠܐ. ܠܐ ܐܣܝܬ. ܘܣܝܬ. ܘܣܬ ܡܐܝ ܘܣܬܐ؟ ܐܢܐ ܠܐ ܝܘܢ ܘܣܬܐ. ܝܘܣܦ، ܡܫܡܥ ܠܝ، ܐܝܐ ܝܠܗ ܘܣܝܬ ܕܡܡܘܢܘܟ. ܘܣܝܬ ܝܠܗ ܚܕ ܘܪܩܐ، ܟܬܝܒܐ ܝܠܗ ܓܘܗ ܟܠܗ ܡܛܠܒ̈ܐ ܕܒܥܝ ܠܗܘܢ ܡܢ ܩܕܡ ܫܒܩ ܠܗܘܢ ܐܢܐ ܚܝ̈ܐ ܙܒܢܢܝ̈ܐ، ܐܙܠ ܚܝ̈ܐ ܐܒܕܝܢܝ̈ܐ. ܐܠܗܐ ܡܢܝܚ ܠܗܘܢ ܚܝ̈ܐ ܓܘܙܢܝ̈ܐ، ܐܙܠ ܚܝ̈ܐ ܓܘܙܢܝ̈ܐ. ܠܐ، ܠܐ ܓܘܙܢܝ̈ܐ، ܐܒܕܝܢܝ̈ܐ. ܐܒܕܝܢܝ̈ܐ. ܐܪܢܝ̈ܐ؟ ܐܒܕܝܢܝ̈ܐ، ܒܒܝ. ܗܐ، ܗܐ، ܟܣ ܐܠܢ ܡܐܝ ܕܝܣܩ. ܝܣܩ، ܝܣܩ. ܗܐ، ܬܡܐ، ܫܘܩ ܠܗ ܬܡܐ. ܩܝܕ ܐܢܐ ܠܐ ܨܠܐ. ܪܒܐ ܨܦܝܝ. ܡܪܝܐ ܐܠܗܐ، ܒܘܬ ܚܛܪ ܕܐܝܐ ܒܟܬܐ ܓܘ ܢܘܪܐ. ܝܐ ܡܪܝܐ، ܦܠܛܬ ܠܗ ܡܢ ܢܘܪܐ ܓܘ ܡܝܐ ܫܠܝܩܐ. ܓܘ ܡܝܐ ܫܠܝܩܐ، ܓܘ ܢܘܪܐ. ܘܛܣ ܕܐܢܝ ܫܝܫܐ ܒܝܗ. ܝܘܣܦ ܒܒܝ. ܦܩܕ. ܬܘܚܢܐ ܬܝܬܘܟ ܘܡܫܡܥ ܠܝ ܪܒܐ ܨܦܝܝ. ܝܐ ܡܪܝܐ. ܠܐ ܗܕܟܐ، ܠܐ ܗܕܟܐ، ܝܥܢܝ ܡܫܡܥ ܠܝ. ܠܐ ܡܪܐ ܒܬܘܚܢܐ ܬܝܬܘܟ. ܗܐ، ܝܥܢܝ ܡܫܡܥ ܠܝ، ܡܫܡܥ ܠܝ، ܡܫܡܥ ܠܝ. ܗܕܟܐ ܝܠܗ ܡܪܐ ܘܣܝܬ. ܝܐ. ܡܪܐ ܐܢܐ ܝܘܢ ܢܘܡܪܘܕ ܣܪܓܝܣ. ܥܒܕܐ ܝܘܢ ܟܠܗ ܡܠܝ ܘܡܘܠܟܢܝ ܩܐ ܒܪܘܢܐ ܕܐܚܘܢܝ ܝܘܣܦ. ܝܘܣܦ، ܝܘܣܦ. ܕܘܩ ܓܢܘܟ، ܕܘܩ ܓܢܘܟ. ܕܘܩ ܓܢܘܟ، ܕܘܩ ܓܢܘܟ. ܡܟܝܟܐ ܝܗܘܐ. ܥܙܝܙܝ ܡܡܘܢܝ. ܢܝܚܐ، ܒܒܝ، ܢܝܚܐ. ܠܐ، ܩܛܠܢ ܓܢܝ. ܩܘ ܟܠܝ، ܩܘ ܟܠܝ. ܓܘ ܢܗܪܐ ܦܪܕܝܣܐ ܚܝܝ ܡܡܘܢܝ. ܠܐ ܐܢܐ ܐܡܪܢ ܗܘܐ. ܥܙܝܙܝ ܡܡܘܢܝ، ܥܙܝܙܝ. ܝܘܣܦ، ܝܘܣܦ. ܕܘܩ ܠܗ ܓܢܘܟ ܝܩܘܪܐ. ܠܐ ܡܚܒ ܠܗ. ܠܐ ܡܨܝܐ ܒܪܓܕܐ ܢܓܫܚ، ܗܐ. ܕܣܩܐ ܕܝܫܪ ܝܠܗ. ܒܐܡܪܐ ܝܠܗ ܥܠܬܐ ܕܦܫܡܬܐ. ܠܝܬ ܗܘܐ ܠܝ ܚܕ ܟܠܒܐ ܙܥܘܪܐ. ܐܢ ܗܘܐ ܠܝ ܐܗܐ ܟܠܒܐ، ܟܠܗ ܡܠܝ ܘܡܘܠܟܢܝ ܟܬܒܢ ܗܘܐ ܠܗ ܒܫܡܗ. ܡܡܘܢܝ، ܩܡܘ ܟܠܒܐ، ܩܡܘ؟ ܠܐ ܒܪܘܢ ܕܐܚܘܢܘܟ ܫܘܠܚ ܚܕ ܟܠܒܐ، ܝܥܢܝ. ܡܐ ܝܘܣܦ؟ ܝܘܣܦ. ܘܝ ܠܗ ܝܘܣܦ.